وجن كان يوبلو على عنت كان يوبلو كبسام تحت يوبلو النبي منت كان يوبلو وجبي مدن كان يوبلو سلفي وسلف كان يوبلو زور اللوا استوعل سلام تخطاتلتنا هذا الشانل كما يتخونوا تبوكت كوننا وترو تمليتنا بحقنا نيو لومون كم وترو العلا قداس نزل لهم تحسوتات هزنا لكم ده بخيلنا لنا كم وترو مساناك سامودا تاكسون هذا ما بخبر نقدمكم إذا تحسوا بزمادة بزيك غرب لكم ترى زينا ويون ترى تنتنا خي مثلا إذا تمرتيو ناي بحق تمرتي زلوا ناي كتابات تمرتي ناي فاينانس تمرتي ناي نقد تمرتي ناي انفستمنت تمرتي عالمنا أنا بيت غير الله بفلوتيكا بقطابا بخلو كابتوم زبالة صبوتات أقداس حبريتا رديتنا أنك عبز حجز يقاون سلزي إذا كفال زي فيديو زي نجزيو كفتنا I really hope enjoy كتقبرون كتمهاروا لنا بتاعتنا يعدم مجمريا نايكل التحرامس قد يمكن رينا بقطابا بنقدي بكل من قد يكون رينا حالو تجارات كميلا يتسقع على عبينا بوتا يتسقع على كن رينا. Let's start here. To analyze President Trump's actions. He's so erratic and volatile, but one good measure is his rhetoric. That gives you an idea about where he stands. On his so-called Liberation Day, when he announced tariffs on the whole world, the rhetoric meter was through the roof. Trump accused other countries of raping and pillaging America. 15 days later, the meter has cooled down. He's been raising tariffs on China like a monopoly game, but that tit for tat could be ending. US President Trump has hinted that he wouldn't go higher than 245%. مچم دونالد ترامب ابزا حجز مسألة عالم كلها بيدو خوينا تسميعاتو سلامتاي كاخو من دحريلنا قال قمت كنوسد نابت مرج احمد صخلو دارقا كاب حرص ناي جو بايدن زنبره ناي ديمقراط زنبره بتناي قبر سودوم دي بتناي قلديو عبد قف زي قبوا عين الدرجه دقف حيزو سلازمته بقى بعالم تزبلص انسخايخا ناي املاح لوخي خايلوم تم نايتي نبيت كريستيان حلفت مسيو يصليلو بقى خمس نبغيروم سلازغلصو then بس everything زكال كوينو تسمعيوه لما جمريا دما ويونا مجمريا دكونس reality تكوننت كهرم جمير له بيمانو مصقامن كصف جمير له مسراشا او 14 ساعات تطوق بليز ولا كوينات يلن 14 ساعات يكون اميت معته تطوق بلهم زي كل تسفا قرصو قريب له مس ايران زلو بايران كفراريه زبله نو واي ولا حنت خبراي كالن نتشاينا بتعريف غيره كمبرك خايزبله نبعلو كمبرك قريب له and this is an amazing time سلامتا amazing time لكم الله كل زين دونالد ترامب حفكف زبلو زلو حنقبا فسمعوا نشتي. Well, at a certain point, I don't want them to go higher because at a certain point, you make it where people don't buy. So I may not want to go higher, or I may not want to even go up to that level. I may want to go to less because you want people to buy, and at a certain point, people aren't going to buy. So. ب10% اللي جميرنا ب10 ديبو كاب 10 ناب 54 ديبو كاب 54 نام 200 صراحه 5 ديبو كاب نام 245 صني هدا ما ناب 245 بصحي له كاب حجن دحر تعريف ناب تشاينا موسخ ترجم يبلو مخنياتو anyway ترجم كم تعلي سلا زي كليلو تشاينا دبا 215 بصحو ددي فومين ولا نبشح يبصح يتعريف لومو دونالد ترامب كم زعينت صغط فطيرو لزلو انتايو سلامنتاي كم زيلو ترايو زي في درجه ناي صقمات كفطر جمير زلو ندري لكم نزي ناي تاريخ زبلو زلو زربا كتقطفو يزلكا الريل ستوري تتخكلنيا ستوري بت ميديا نساتهم كزاربو زي دليو كالوت كيلاتات زاربو زلو بقمت الكنركن فتنينا بتسقات ناي دونالد ترامب كوين زلو انتايو ندري لكم ني let's start here it's gonna blow your mind ويكا نايبا حكي كقرمنا زخل حبريتا كنرينا مجمريا this is also a great news أبزو سمعوا جبز غنجمرينا 929, a long-range, wide-body aircraft entirely developed by China, has just reached an incredible milestone, ushering in a new era in the global aviation industry. No longer a project on paper, the C929 is a monumental leap forward, a powerful statement that China is ready to reshape the global landscape, directly competing with giants like Boeing and Airbus. So, how powerful is the C929? How have Airbus and Boeing reacted? Let's find out. But first, what kind of aircraft is the C929? Following the commercial entry of the C919, China immediately set it. دونالد ترامب عقل صبات فتيرو لزلو وي ونابلع لتشاينا زغويو زلو كاب زيرو استبقس يكونن تشاينا اتزل على اندستريز بهاز نبرزي افيشن اندستريو بوينغ نا امريكان ايرباس نا يوروبان تراين دوميناي جيرونو نيران
ቻይና ናብኡ መፅያ በዛ ኮማክ ትብል ደላ C909 ትብል ኣምፂኦም ነይሮም ንእስ በለ ጀት ሕጂ ድማ ዝዓበየ ጀት ክሳብ 12,000 ኪሎ ሜትር ክትከይድ ትኽእል ኣምፂኦም ኣብቲ ናይ ዓበይቲ ሃገራት ዝወዳደርሉ ሊግ ኣትዮም ጥራይ ዘይኮነሲ ነቲ ሊግ እቲ እውን ልክዕ ከም ካልእ ዓውዲ ዶሚኔት ክገብርዎ ምዃኖም ክርድኦም ጀሚሩ ኣሎ boy this is really making a lot of sense እዚ ንሪኦ ዘለና we are entering ኣይኮነን ናብ ሓድሽ መድረክ ኣይኮና ናቲና ዘለና ሓድሽ መድረክ ጥራይ ዘይኮነስ ዓለምና ናብ ድሕሪት ክትምለሰሉ ዘይትኽእል ደረጃ ቴክኖሎጂካዊ ዘላ ያከዳ ደላ ብፍላይ ቻይና ትወስዶ ዘላ absolute phenomenal ናይ ብሓቂ ንዓለምና ተስፋ ዝህብ ጩራ ናይ ተስፋ ንመን እዩ ጩራ ናይ ተስፋ ነተን ሃገራት ብናይ ኣሜሪካ ዕብለላ ካባና ወፃኢ ህይወት የለን ካባና ወፃኢ ቴክኖሎጂ የለን ካባና ወፃኢ ምንባር የለን ወይ ካብ ፅቡቅ ህይወት የለን ኢሎም ንዓለም ክእምንዋ ዝፈተኑ ኖ ወይ ካባኹም ወፃኢ ዝበለፀ ህይወት ኣሎ ካባኹም ወፃኢ ዝበለፀ ህይወት ኣሎ ዝብል ስቴትመንት ኢና ንመፅእ ዘለና እዚ ሕጂ ከሪአኩም እየ ኣብቲ ዘይትንከፍ ዓውዲ ዝበሃል ዝነበረ ንመጀመርያ ያትውለው እዛ ነፋሪት እዚኣ ፎር ኤግዛምፕል ኤርትራ ኩን ቢ ትበሃል ወይ ከዓ ንግስቲ ንህቢ ትብል ነፋሪት ነይራቶ ናይ ኣሜሪካ ቦይንግ እዩ ነይሩ እቲ ነፋሪት the moment ካብ ከባቢ 2,000 ጀሚሮም ንኤርትራ ኣይዞሌት ገይሮም ከጥፍዋ ምስ ጀመሩ ምስ ሓሰቡ እንታይ ገይሮም እታ ነፋሪት እቲኣ ስፔር ፓርቲ ከም ዘይትረክብ ገይሮማ ኣብ ልዕሊኡ እታ ነፋሪት እቲኣ ኣብ ካልእ ሃገራት ክትበርር ከም ዘይትኽእል ዝተፈላለየ ሬስትሪክሽንስ እናገበሩ ምክንያቱ እቲ ዝኸፈ ናይ ኣሜሪካ ብዙሕ ዘይተዘርበሉ ሕጂ ድሓን ናብ ኤርትራስ ቀደም ዓለም ኩላ ብኣሜሪካ እናመሓለት ካላ ስለ ዘጋጠመ ናይ ኤርትራ ሰብ ክርድኦ ኣይከኣለን ንራሻ ልክዕ እቲ ኩናት ምስ ጀመረ እገዳ መጀመርያ ኤርላይንስ ናታ ካብ መሬት ከም ዘይትንስእ ገይሮሞ ተርጅም ግራውንድ ገይሮሞ ይበሃል ስለምንታይ ዝኾነ ይኹን ናይ ሶፍትዌር ኣፕዴት ይኹን ናይቲ ስፔር ፓርቲ ኩሉ ጠጠው ክብል ከም ዘለዎ ገይሮሞ እተን ኤርላይንስ ድማ ኤሮፓ ተኤርባስ ዝበሃል ዝዓበየ ድማ ቦይንግ ናይ ኣሜሪካ ክልተ ካምፓኒ ጥራይ ዶሚኔት ገይሩኖ ስለዚ ካብ ወፃኢ ወላ ሓንቲ ክትገብር ኣይትኽእልኒ ኢኻ ኢራን ተመሳሳሊ ከምኡ ዝኾነ ይኹን ነፋሪት ክትጥቀም ኣይትኽእልኒ እያ ንቬኔዙዌላ ነተን ነፈርቲ ናቱ መንጢሎሞ ስለዚ እንታይ ማለት እዩ ነቲ ኩሉ ዘለዎም ቴክኖሎጂ ከመፅዋርዮም ዝጥቀምሉ ነይሮም ንኤርትራ እኳ ንበይና መስኪነይቲ ሃገር ስለ ዝኾነት እቲ ህዝቢ ብዙሕ ከርፋሕ ናብራ ከም ዝሕልፍ ገይሮሞ ነቶም ዓበይቲ ሃገራት ክሃርሙ ዝጀመሩ ብፍላይ ኣብ ልዕሊ ራሽያ 300 ቢልዮን ገንዘብ ምስ ሃገሩ ነፈርቲ ናታ ከም ዘይንቀሳቐስ ምስ ገበሩ ካልእ ቴክኖሎጂ ኩሉ ናታ ኢንተርነት ናታ ካት ምስ ገበርዎ ቻይና እቲ ዝዓበየ ቀይሕ መስመር ይመፅይዎም ሎሚ ኣብ ራሽያ ዝገበርዎ ብዘይ ዝኾነ ይኹን ስክፍታ ኣብ ልዕሊ ቻይና ክገብርዎ ምዃኖም ተረዲዎም ነቲ ካምፓኒታት ናይ ቻይና ኩሉ ስራሕኩም ናብዛ ኣድህብዎ ኤርላይንስ ናትና ክልወና ኣሎ ሶፍትዌርስ ናትና ክልወና ኣሎ መኪና ናትና ክልወና ኣሎ ኤቭሪቲንግ ኣብዛ ፕላኔት ዘድልየና በዓልና ከነፍርዮ ክንክእል ኣለና ነዚ ድማ ይፅናሓለይ ዘይኮነ ብኩሉ ሓይልና ክንሰርሕ ክንክእል ኣለና ብምባል እቲ መንግስቲ ኩሉ ሓይሉ ኮምፕሊት ነቲ ካብ ኣሜሪካ ዝመፅእ ቴክኖሎጂ ክንትክኦ ኣለና ብምባል እዛ ናይ ነፋሪት ክመልሰኩም እየ ምክንያቱ ኣገዳሲት ምዕባለ ምዃና እዚኣ ናይ ነፋሪት ክዕወቱላ ደማ ይዕወቱላን ኢሉ ዝግምት ሰብ ኣሎ ጌስወት ኣብዚያ ስምዑ ቅድሚ ሕጂ እንታይ ገይሮማ ንኣሜሪካ ኣብዚያ ክልተ ከረዳእኩም ስለ ዘለኹ እዚያ ስምዑዋ What do cars, computers and toys have in common? They all arrive by ship. Global trade runs on cargo vessels. From your electronics to your clothes, high-end machinery for factories, even the cars you drive, they most likely come on ships. 90% of the world's goods are transported by sea, and most of those ships are made in China. Now the US wants to change that. Donald Trump is going after ships built by China. Just like his push on trade and manufacturing, Trump wants to bring shipbuilding back to America. We will create a new office of shipbuilding in the White House and offer special tax incentives to bring home to America where it belongs. Make them anymore very soon. How will he achieve this goal? By resorting to the same strategy. He will impose higher taxes on Chinese-made ships. እንታይ ንሰማዕ ኣለና መቸም ነፈርቲ latest endeavor ወይ ከዓ ናይ ቻይና ዳርጋ ናይ መወዳእታ ክንብሎ ኣይንኽእልና ግን ኣብዚ እዋን እዚ ነቲ ኤቪዬሽን ኢንዱስትሪ ዘሊሎም መፅኦም ኣለዉ ልክዕ ከምዚ ንካር ኢንዱስትሪ ብኤሌክትሪክ ካርስ ገይሮም ልቢ ዘጥፍኡሉ ነቲ ኤቪዬሽን ኢንዱስትሪ ድማ በዛ ኮማክ ትበሃል ካምፓኒ ምስኣ ድማ ታክሲታት ደወገለካ ካልኦቶም ናይ ድሮን ካምፓኒታት ድማ ናብ ነፈርቲ ገጾም እናማዕበሉ ይኸዱ ኣለዉ ሕጂ እዚ ናይ ነፋሪት ንሪኦ ዘለና ሓንቲ ስቴፕ ንቅድሚ ንድሕሪት ተመሊስካ እንተሪኢኻዮ ቅድሚ ሕጂ ቻይና መራኸብ ዝበሃል ኣይኮነን ከፍርዩ ወላ ሓንቲ ናይ መራኸብ ቴክኖሎጂ ነበሮምን ካብ 200 ጀሚሮም ኣብዚ እዋን እዚ ኣብ ዓለምና ዝበዝሓ መራኸብ ቻይና እያ ተፍርዮም ዶናልድ ትራምፕ ድማ ነዚ ንምቕያር እንታይ ገይሩ ኣሎ ዝኾነ ይኹን ንብረት ናይ ኣሜሪካ ንግዲ ብናይ መራኸብ ናይ ቻይና ክመፅእ ከም ዘይብሉን
بوغيرو نزمت دما توسخ سبيشال تاريف كقبرلو مخانو زخا نتن كامبانيتات نا امريكا مراقب زي تسرح زلوا بحج السرحه نخغزو نخغددو ميليز قبر زلو سلامتاي كم قبرالو چاينا نتن مراقب اندستري تقلالا دومينيس لزغبرتو تقلالا يزبلكم ناي سولار اندستري تقلالا دوميني جيرما الكتريك اندستري نيشتي تريفو مال الكتريك كارز مالتيو ناي باتريز بحنا كم تقلالا ناي رير ايرث اندستري حدا بحدا چاينا ان تقللو وصل زمتو دونالد ترامب امناي مودعتا عدلنا امريكا بس حسب زلو دراماتيك زخونه كبي زخونه وسانه يدوس زلو زعجي دوس زلو سانه كسرح كم زي كل كلهم ينغروا له سلامتاي بخمز منقدي كتعريه تخنيغا هذا نجر كتقبرو استراتيجيك الوكالو استراتيجيات كدما اوشت 5-6 عامات دا كسرح خلنبر بخمز زخدو زلو منقدي اكالاتي ميزانكا كاب نبور وصعيب سلز وسقي لومي ماراتون كو جيلن يلكا ميزانكا خطق دلي تخلنيغا اسيلكا جمر زالك انت ديله ميزانكا جي فولو ماراتون كو جين تلكا اغرها خصبريغا يتخصبريغا اي سرحنيهم دكا كو بخ قبر سلز فتن زال دونالد ترامب سرح كم زي كونيم زنغرو زلو ناولز ندحريت مملاسنا نيشتي كسمعكم كنا من تا تشاينا ابز عودزي سغيمم كم زلو سلامتاي دما ابز وانزي كونفيدنت خوينم يخدو خم زلو كردانا. Whenever they arrive on American shores, they will have to pay something called port fees. And Trump is hiking this fee substantially. It's a bold move to tip the scales of global trade. And it's already facing a strong pushback. The original plan was quite ambitious. This is what Trump announced. A flat fee on Chinese ships up to $3.5 million per ship per visit. $3.5 million per visit. The plan triggered panic across US industries. After all, they depend on ships to get their goods. And their concerns were all the same. Higher taxes would lead to inflation. It would raise prices for all American consumers. And global shipping companies said the same thing. So Washington has watered down this original plan. Fees will now be calculated on the basis of cargo weight, or the number of containers it is carrying. And instead of every arrival, the fee will be charged up to 5 times a year. ازنتاي زريكا امريكا بزي بلان تخيد زنبرت حجر مخانا لو مدما كابدك اسكا قالون دي كم زجوك قالون اي بعل مانشستر يونايتد دقفت زنبرو مانشستر قدامي كتوص خلات قدم اب كبابي كابتل تشع جميركا زنبره ساكتشن 10 كنبلان خلينا شعو كوما زعته ودك سنيرا كتشن 14 مستنسي مانشستر كندي وانچا وسيدا يلوس حتته علىكم فيديو بتيك توك رايو انتاي وانچا خنوسدا كالاي كمان وصينا نفلتنا مزبلوسي كل تزحتته كمز خنت بلا يلن كمز تبلو كله كم زي فشل مسبلسي بل بتا كوماناتي ملس نزبلو جوك الله حنتي داي كعسو تريوس بوغيرو خرداكم خليزي ابزي دما امريكا عبيدك اساني رابزي استراتيجيه تنقسقز نبرت هاجر لومي هندبت مسيخا نخل غد قيرو ختفتن كلها كبيدي كون هذا كابتن ستوكم دونالد ترامب زخون نبرت بناي تشاينا مركم تمصينا بامريكا تلتنا بحمشته ويكساب 3 مليون كغفل تخلالو اتمركبتي زمالت قبل علت تعريف تغير وزلو مع تعريف وليد وزل نبرت بناي تشاينا مركب سلاز مصدما نتا مركب كساب 3 مليون እዚ 3 مليون ድማ تمركب ايكونوميك خفلو بمولو نابتي تزعينو زلو نبرت كساغر تواغا وخالا زراربا اب امريكا زقمت سب توسخ تاكسي يخفل نايتام كلن سخفلنت زمصان زلو ناب عميلي زحلف تواغا زي نفسو زخاله ጫውጫው ስለተፈጠረ نزون كم بحدش بلاناتو نكغير يقدر على دونالد ترامب سلامتاي بسمعيت زقبر زلمبر باستراتيجي ببسلتن استقبر سلدي يكون نزغت كير توينكا ناينوح عمتات انفستمنت غيركا عقل غيركا ستيب باي ستيب هاوت كده زلا كامبر تريلكا خد غبرو تخل نجر ايكونن سلازي كل زنريو زلنا حقنا مزراب امريكا بزي بلان كم زنبرت بلاناتا نافغانستان قاصلكو نيراق عنخو نليبيا طفاخو نيران هرمكو نزكتبل از كله كيناتن اغرغر نيوكرين غيرا دما شنكلل كتبل كلا تشاينا تايمز غبر نيرم يواغو يكونوا نيرم يسرحوا يم نيرم صراح بزرعوخه صباح كم زي لا غيرم يم سرحوا نيرم وصيتناتو دما بزرعي وامريكا يلن تشيك ميت بخلو تعاطيوم ابزوان زي دونالد ترامب لما هم تفلتوه دونالد ترامب جنرالي بل حساب كم زي كونه كل سبيل يفلت because بحنص نهي لك كم سلام تايم خان and by the way قال سبالو ابزي نزيات بوغير كبرها لكم كا زير دو سبالو امريكا بغطباني كم تشاينا كم تعبي يوزنجر سران كباب 3 تريليون ويكا 9 تريليون زت من قطبا خمزلوا تشاينا مع 10 تريليون زت من قطبا خمزلوا يزنجر but in reality اتحكي اتزبلت معك انا قطبا purchasing power parity بال PPP 3 P purchasing
power parity እንታይ ማለት እዚ ቁጠባ ናይ ሃገራት በቲ ላይፍ ስታንዳርድ ናይቲ ሃገር ዘሎ እምበር ብናይ ኣሜሪካ ዶላር ጥራይ ክዕቀን የብሉን ክበሃል ከሎ ማለት እዩ ስለዚ በዚ እቲ ዝበለፀ መዐቀኒ ዝበሃል ኣብ ዓለም PPP ቁጠባ ናይ ዓለም ክሰርዓ ከለካ ቁፅሪ ሓደ መን እዩ ቻይና እዩ ክንደይ ይበፅሕ 37 ትሪልዮን ይበፅሕ ቁጠባ ናቶም ስለዚ ናይ ዶላር ኩነታት ገዲፍካ ናይ ቁጠባ ብዶላር ዘይኮነ ብደረጃ መናብሮ ንኣብነት purchasing power parity ኣብ ምንታይ ዝኣቱ ኣብ ቻይና health care ብናፃ እዩ ከምዚ ናይ ኤርትራ ናይ ጥዕና ቀረብ መንግስቲ ብናፃ እዩ ዝገብሮ እዚ ኣብ ቁጠባ ያቱን እዩ ተርዲምሎም ኣብ ቁጠባ ኣብቲ GDP calculation ያቱን እዩ ምክንያቱ እቲ መዐቀኒ ሃገር ደፍርየቶ ክኸውን ከሎ ጥራይ ከም ፕሮዳክት ዝግዛእን ዝሽየጥ እትኮይኑ ጥራይ እቲ ሃገር ትህቦ ሰርቪስ ብካልእ ኣዘራርባ መነባብሮ ናይቲ ህዝቢ GDP ካልኩሌት ኣይገብሮን እዩ GDP ንኣብነት ታንክታት ጥራይ ተፍሪ እንተለካ ቁጠባ ናትካ ኣብ ዓለም ዝዓበየ ታንክታት ደፍሪ ብGDP ናቱ ቀዳማይ ክኸውን ይኽእል እዩ ህይወት ናይ ሰብ ግን ከመይ ክትፈልጥ ኣለካ ህይወት ሄልት ኬር የድልዮ ናይ ጥዕና ፋሲሊቲ የድልዮ ቀረብ ናይ ትምህርቲ ቀረብ የድልዮ ብከመይ ርትዓውነት ናቱ ዋጋ ናይ ገዛ ክራይ መናብሮ ከመይ እዩ እስቤዛ ከመይ እዩ ኩሉ ነዚ ኣብ ግምት ምሳተኻ እቲ PPP ዝበሃል እቲ ቁጠባ ብመንፅር ናይ መናብሮ ናይ ህዝቢ ካልኩሌት ክትገብሮ ከለካ እዩ ቻይና ቁፅሪ ሓደ ኣብዚ ኣብ ቻይና ሰብ ካብ ኣሜሪካ ዝውሕድ ደሞዝ ናወሰዶ ከሎ ላይፍ ስታንዳርድ ናቱ ኣፀቢቑ ካብ ናይ ዝበፅሐ ኣሜሪካዊ ይበልፅ እዩ ስለዚ ቀዳማይ ናይ ቻይና ኮይኑ ካልኣይ ናይ ኣሜሪካ ሳልሳይ ናይ መን ናይ ህንዲ እዩ ራብዓይ ድመፅእ ናይ ራሻ ፌደሬሽን ኦፍ ራሻ 6.9 ትሪልዮን እዩ ዝኸውን ስለዚ በቲ PPP ክትሪኦ ከለካ 5,000 ጃፓን ይመፅእ 6,000 ጀርመኒ ከም እናበለ ብራዚል ከልታት እናበለ ኣብ የሎ በዓል UK መበል ኣይዶነ መበል ሻብዓይ ድዩ ወላ ገለ መለታት ድመፅእ anyway ክትሪኦ ከለካ ኢንዶኔዝያ እውን ኣሎ ኣብቲ ቅድሚት ሶም ብPPP ክትዕቁና ከለካ ቁጠባ ናይ ቻይና ንናይ ኣሜሪካ ኣፀቢቑ ዓብየ ጥራይ ዘይኮነስ መሊሱ ገዲፍዎ ክኸይድ ምዃኑ ምክንያቱ ናይ ኣሜሪካ ናብሮ እናጎደለ ዝኸይድ ስለዝኾነ እቲ መዐቀኒ ናቱ ናይ ኣሜሪካ ኣክቹዋሊ ኣይተቐየረን ምክንያቱ ከምታ ዘላታይ መቐሚጦማ ናይ ካልኦት ሃገራት ጥራይ ዝቕየር ምክንያቱ ናይ ኣሜሪካ በቲ ዶላር ናይ ሃገሮም ስለ ዝዕቀን ዘሎ ኦኬ እዚ ነፍሲ ዝኻለ ኣፍልጦ ንክህልወና ዝገበርክዎ እዩ እዚያስ ከስምዑ ለ ሕጂ There is a way to avoid it altogether. For that, you'll have to order a ship from an American shipyard, no Chinese ships. And you'll get the exemption. Needless to say, China has criticized this. We have previously stated our position on the relevant issue many times. I would like to reiterate here that measures such as levying port fees and imposing tariffs on cargo handling equipment are harmful to both sides. They have not only pushed up global shipping costs and disrupted the stability of global supply chain, but also increased inflationary pressure. ቻይና ድማ ቀጻሊ ኣሜሪካ ትገብሮ ዘላ ብዘይ ፕላን ትኸይድ ዝነበረት ሕጂ ሃንደበት ጌራ ሃንደበታዊ ውሳነታት ትገብሮ ዘላ ነቲ ዓለም ለኻዊ ኣካይዳ ዝፃረር ጥራይ ዘይኮነስ ውፅኢታዊ እውን ኣይኮነን ስለዚ እንተገደፈቶ ይሕሻ ይብለው ቻይናውያን ኩሉ ግዜ እቲ ኣሜሪካ በዓላ ንዓለም ትዝበለፀ መንገዲ እዚ ኢላ ንዓ ንክዕውታ ኢላ ዝገበረቶ ፕላን ሎሚ ቻይና ዘርብሕ ስለ ዘሎ ስለምንታይ ብትክክል ኣብ ነፍሶም ተመርኪሶም ክሰርሑ ስለ ዝፀንሑ እቲ ሲስተም ኣሜሪካ ዝሃነፀቶ ንኣሜሪካ ኢላ ቻይና ዝያዳ ሓደ ገይም ፀወታሲ በዓልካ መስሪትካ የንበሎ ግን እቲ ሰብ ካልእ ተማሂርዎ ነቲ ፀወታ ካባኻን ላዕሊ ምስ ነፍዐ እንታይ ትገብር ኣሜሪካ እንታይ ትገብር ነቲ ፀወታ እዚ ትቕይሮ የደሊ ኣለኹ እያ ትብል ዳላ ሕጂ ቻይና ድማ ኖ ከምዚ ዝበሃል የለን ንዓኹም ክምችእ ኢልኩም ዝገበርኩሞ ንሕና ሰሪሕና ተዓፃፂፍና ስለ ዝሓለፍናኩም ከምዚ ዝበሃል የለን ትብሎም ኣላ እቲ ቻለንጅ ድማ ይቐፅል ኣሎ ብሓፈሻ እቲ ናይ ንግዲ ኣብ መንጎ ዘን ክልቲአን ሃገራት ዘሎ ብኩሉ መንገዲ ክንሪኦ እንዲና ሓንቲ ነገር ግን ከሪአኩም ደልየ ዘለኹ ኣብዚ ኣላትኩም እዚያስ ክስምዕዋ moves to de-dollarize, that is to decrease their dependency on the US dollar. BRICS countries such as Russia and India have also increased their transactions, settling their transactions in their local currencies, trading rupees for rubles. Now, given the instability that is being caused by Donald Trump's tariffs, are we likely to see more countries in the BRICS, in the global south, taking similar moves of exploring the possibility of trading in different currencies other than the dollar? Well, some of this So እንታይ ኢና ንርኢ ዘለና እዚ ሓደ ካብቲ ቀጻሊ ኣብ ዲቤት ዝመፅእ ዘሎ ሕቶ ናይ ብሪክስ እዩ እቲ ናይ ብሪክስ ኣካይዳ ዝነበረ ምንትርሱ እቲ ናይ ብሪክስ ሲስተም እንታይ ዝገብር ነይሩ ሃገራት በብናተን ባጤራ ክነግዳ ከም ዘለወን እዩ ዝንገር ነይሩ እዚ ዶናልድ ትራምፕ ገይርዎ ዘሎ ኣካይዳ ወይ እውን ታሪፍ ንሃገራት ካብ ዶላር መሊሰን ንክሓድማ ዘገድደን ቀደም ይመርፃ እንተነይረን ሕጂ ይግደዳ ከም ዘለዋ ስለምንታይ ኣሜሪካ ኣግረሲቭ ኮይና ስለ ዘላ انت واحد من يفلت امريكا كتقدنا سلتخل كال امارات خنقبر لنا زبلت حساسبا نانغسي خيدالو كند من تايص الوا كل ويخل تبلزي غدايزي تن هاغرات كبخمي غبر ملص غبراي خلا يعتبلو currencies other than the dollar
Well, some of this trade has been taking place in what are known as local currencies. In other words, they are trading goods and services in their own currencies. That's been happening since 2007, 2008. Secondly, the United States, for political reasons, has been sanctioning more and more countries. It has increased sanctions over this past decade, 900%, enormous increase of sanctions. That's the second way in which a decoupling has been happening. Okay, then the third issue, sanctions. That's the second way in which a decoupling has been happening. Okay, then the third issue is the US government has been putting increasing pressure on China through its tariffs policy, sanctions policy, and so on. China, therefore, has also pivoted away from the US market. ብዙሕ ምኽንያታት ኣለዎን ሃገራት ካብ ኣሜሪካ ወፃኢ ካለ መንገዲ ካናድያ ብዙሕ ድፊት ድማ ኣለዎን ሓደ ካብኡ ወላ ዝኹሉ ነገር ከጋጠመ ከሎ ሃገራት ናቹራሊ ብተፈጥሮን ኤርትራ ምስ ጅቡቲ ክትነግድ ከላ ጽቡቕ ዝምድና እንተለዎን ኮይኑ ተርዲኹም ኣለኹም እቲ ንግድናት ካሪኻ ዶላር ገዲፍካ ክትነግድ ንቡር እዩ ተርዲኹም ኣለኹም ንቡር እዩ ስለምንታይ መሲልኩም ኤርትራን ኢትዮጵያን ሰላም ከለዋ ካብ 91 ክሳብ 95 ብብር ይነግዳ ነይረን ወረባብቲ ስለ ዝኾና እዩ ተርዲኹም ኣለኹም ስለዚ ሃገራት ብብሪ ሽዑ ናቕፋ ምስ ገበራውን ከምኡ ክገብራ ምኻላት ሕስድና ናይተን ካልኦት ሃገራት ገዲፍካ ክልቲኦም ሃገራት ብናቕፋን ብብርን ክነግዱ ምኻሉ ነይሮም ስለምንታይ እዩ ክልቲኻ ንግዲ ዝተመዓራረየ ንግዲ እንተለካ ኮይኑ ክሳራ የብልካን ሓደ ነፍስ ወከፍ ሃገር ባጤራናቱ ጽልዋ ክህልዎ ይኽእል ንዶላር ግን ጽልዋ የብልካን ብኻልእ ዘራርባ እኽሊ ሂብካ ኢትዮጵያ ኣብነት እየ ዝበኩም ዘለኹ ኢትዮጵያ ባፍ ደገ ባሕሪ ትእቱ ነይራ እንድሕር ኮይና ነቲ ወደብ ናትና ትጥቀምተ ነይራ ኣክንዲ ዶላር ትኸፍለና ብር ክትከፍለና ትኽእል እያ ነቲ ብር ወሲዳ ኤርትራ ድማ ምናልባት እኽሊ ድያ ክትገዝእ ኣይደኖ ካልእ ማዕድን ቡን ድያ ክትገዝእ ወላ ገለ እንድሕር ኮይና ኣክንዲ ዶላር ነቲ ባጤራ ናትካ ነቲ ትርፊ ዘትረፍካዮ ግን ብወርቂ ዲ ብዶላር ከተደቃቕሶ ትኽእል እዚ ድማ ዓብ ፍሌክሲቢሊቲ ዝበንተን ሃገራት ናይ ወፃኢ ሸርፊ ሕፅረት ኣየጋጥመንን እዩ ምትእምማን ዘየለን ተንኮል ዝመልኦ ጉርብትናን ስለ ዘለና ግን ኣፍሪካ ከምዚ ደረጃ ክትበፅሕ ኣይካለትን ከም በዓል ቻይና ግን ንኣብነት ቻይና ምስ ራሽያ ይነግዱ ኣለዉ እቲ ንግዲ ናቶም ናብ 260 ቢልዮን ይበፅሕ ህንዲ ራሽያ እንታይ ትሸይጥ ዘላና ንዕኦም ተልካ ነዳዲ ናቹራል ጋዝ ማዕድናት እኽሊ ብዙሕ ነገራት ጥረ ነገራት ከምኡውን ካልእ ንሕና ዘይንፈልጦን ክህሉ ይኽእል ቻይና ከንታይ ትሸይጥ ኤሌክትሮኒክስ ቴክኖሎጂ ሪሌትድ ካልእ ማቴሪያልስ ኢንፍራስትራክቸር ፕሮጀክትስ ትሰርሕ ኣላ ስለዚ እቲ እንካን ሃባናቶም ክንምንታይ ትርፊ ኣሎ ኣብቲ ትርፊ ራሽያ ሃማን ትርፊ ዘለዋ እዩ ዝበሃል ምክንያቱ ብዙሕ ፀጋታት ስለ ትሸይጥ ሕጂ ነቲ ትርፊ ቻይና ምንታይ ክትባ ትኽእል ዶላር ነቲ ቀንዲ ዘሎ ገንዘብ ግን ወይ ብወርቂ ክትገብሮ ትኽእል ነቲ ኩሉ ንግዲ ግን ሩብል ናይ ራሽያ ከምኡ ድማ እቲ ናይ ቻይና ዩዋን ድማ ገይሮም ኤክስቼንጅ ይገብሩ ኣለዉ ዶላር ድማ የድልዮም እዩ ኣሜሪካ ድማ ይተቆፃፀሮም እያ እዚ ምክንያት እዚ ኤርትራ ተመሳሳሊ እያ ትገብር ንቻይና ትሸጦ ነገርን ካብ ቻይና ትወዘ ነገራትን ርያ ዝበፅሕ እንድሕር ኣለካ ኮይኑ ነቲ ገንዘብ ዶላር ከይወሰድካ ዶላር ኣሜሪካ ከይተቆፃፀረትካ ከላ ንሓተትካ ከተደቃቕስ ትኽእል እዚ መንገዲ እዚ ድማ ብፍላይ እዚ ኣሜሪካ ሕጂ ዝያዳ ፀቕጢ ክትገብር ምጀመረ ቻይና ኣብ ዓለምታ ዝበፅሕ ሃገራት ዝነግዳላ ቻይና እያ ድሕሪ ቻይና ወላ ቀደም ካብቲ ሕጊ ናይ ኣሜሪካ ክትወፅእ ድሌት ተዘይነበራ ኣብዚ እዋን እዚ እገዳ እፅዋ ሽግር ይመፅኦም ስለ ዘሎ ኣግረሲቭሊ ነቲ ሲስተም ናቶም ኤክስፓንድ ንክገብርዎ ፀቕጢ ትገብረሎም ኣላ ውፅኢት ናቱ ድማ ሃገራት ካብ ናይ ኣሜሪካ ሰርክል ወፅየን ካልእ መንገዲ ክገብራ እየን ሕጂ እቲ ኣሜሪካውያን ምን ክብሉ ከለዉ ንስማዕ ኣብዚ ብክልተ መንገዲ ቻይና ድዩ ኣሜሪካ ክስዕር ዝብል ዘረባ ቀፃሊ ዝዝረብ እዩ ናይ ነፋሪት ኣርእየኩም እዚ ነፋሪት ንሽተይ ንስማዓዮ ናይ መራኸብ ሰሜና ሳልሳይ ድማ ናይ ቻይና ዶሚኔሽን ክንርኢና ኣብዚ has suspended the export of certain critical minerals to the United States in response to Donald Trump's trade war. Among them are so-called rare earths. Now, these are heavy metals found in the Earth's crust, and they're vital components in a range of modern gadgets. But chances are the last time you heard about them was in high school. So let's do a quick science class refresher and look at a few of these minerals and their uses. We'll start with praseodymium, neodymium, and dysprosium. These are rare earths with strong እዚ ሬር ኤርስ ዝበሃል ድማ ሓደ ካብቲ ቻይና ነዚ ቁጠባ ናይ ዓለም ቤላ ጌራ መሊኻትሉ ዘላ እዩ ብፍላይ ድማ ንኣሜሪካ ቴክኖሎጂካ ሴክተር ናታ ዓብዩ ነቲ ናታ ኤንጂን ናይ ቁጠባ ዝኾነ ድማ ንዑ ፓወር ዘግብር ሬር ኤርስ እውን ኣይነበራ እንቲ ማዕድናት ማለት እዩ ቻይና ድማ ስትራቴጂካሊ ናይ መፃኢና ናይ 21 ክፍለ ዘበን ቁጠባ ኣብ ምንታይ ክምርኮስ ምዃኑ ፈሊጦም ደይመደ ኢሎም እዮም ፕላን ገይሮምሉ strategically መደብ ገይሮም ነዚያ ኣሜሪካ
ولا ونقدمينا بزح عدلات نيروم تخونه بخمي بقليلو كم زنبركخو كنقبرهم نخليلهم يوم تزغال لدما معدنات موصا تشاينا ابتناي معدنات موصا زلا على سبيشاليتن موصا ترى يكون خا بروسس مقبار تصاريقه ابودو نابت ودو نجر امغيار قصر حدا تكنولوجي زلو هاجر سلا زغونت بزحسر واغا دما كتغبرو سلا تخيل كالوت كغبرو مخالو ግን ምስ ናይ ቻይና ዋጋ ክወዳደሩ ይክሉን እዮም ጻዕር ናይቲ ሃገር ናይ ስራሕ መንፈስ ናይቲ ሃገር ደሞዝ ታሕቲ ኣብቲ ሃገር ስለዚ ነዚ ኩሉ ኮምባይን ዝገበርካ ቻይና ዶሚኔት ስለ ዝገበረቶ ካብ ቻይና ወፃኢ ጥር ክብል ዝኽእል ነገር የለን ኢለን ማስኮም ይኹን ወላ ቲም ኩክ ናቶም ናይ ኣፕል ይኹን ወላ ናይ ጉግል ብምሎም ካብ ኣሜሪካ የምፅበዩ ነይሮም ካብ ቻይና የምፅበዩ ነይሮም ስለዚ ቻይና ነዛ ኤክስፖርት ናይ ዝጥረ ነገራት ጠጠው ምሰበለቶ ፈጠጥ ያ ኮይና ዘላ ስለምታይ ዳ በዓል ኣፕል ገለ ይቅፅል ኣላ እንተልኩም ናይ 6-7 ወርሒ ዝኸውን ጥረ ነገር ኣኪቦም ስለ ዝነበሩ እዩ ድሕሪ ዝተወሰነ ግዜ everyone is going to be crying ንዑ ከይበፅሐ ግን ዶናልድ ትራምፕ ክንብርከኽ እዩ ምክንያቱ ክቅፅል ስለ ዘይክእል ብከምዚ እዚ ጥረ ነገራት እዚ ሓደ ካብቲ ስትራቴጂካዊ ምንቅስቃስ ናይ እዚኦም ቶም ኤሌመንትስ እዮም ምናልባት ኣብቲ ፔሪዮዲክ ቴብል ኣብ ሳይንስ ንምሃሮ ዝነበርናዩ ንምንታይ ጠቕሙ ገለ ይዝገልጽ ዘሎ lighting and TVs and other screens like this giant one I'm standing in front of. So with China blocking exports of those rare earths كم تريون من تاي تقوموا نتلفزيون ديو نلتش ديو نباتر ديو نمكينا ديو نت سولار بانلز ديو نستفل علينا قراد دمام تاخذ تقوم زيهم نقراد جاتهم سلازي بزي زيهم rare earths. What can the United States do? Well, as we just heard, Ukraine is an option. Kyiv and Washington are a step closer to signing a deal for the US to develop Ukraine's critical minerals in exchange for security guarantees. But is there a better way? I spoke to Elizabeth Braw. She's a senior fellow at the Atlantic Council's Scowcroft Center for Strategy and Security. She's just written an article for Foreign Policy magazine entitled America Should Recycle Its Own Rare Earths, Not Grab Ukraine's. Green measures at home, beat bullying abroad. I started by asking her why rare earths are so important. Rare earths, I think, are mostly unknown to us ordinary citizens, but they are in single electronic gadgets we use, which is why they are so important. And they exist in lots of places, in lots of countries, but they only exist in very small quantities, which is why they are called rare earths. They are essentially spread throughout the rock in whatever country they are in. And at بحفشة تزربا زلو لعلن تحتن يوم زبلو زلو كساب حجي there is no enough تتسقاتات أبزحت هجرات نجزركب جن وحد يزركب التموتون مركبون كايكون تسقم process مقبارناتون end product دما 100 خاب 100 تشاينا تريات قبره نزغت عند استوينكا عمتا دوست process يكون زغل معات experts حدك ناتو يدزارب زلو أمو داتاجن reality أمريكا بزوانزي نعوك تكزغل يبلانا بيوكرين دي أخذ كيد بحجي تفريمو بحجي وتيو بحجي تساريو بحجي فابريكات تغيلو that's gonna take a lot of time أب حتصير جزء زقبر نقرأ يكون عندي فابريكا ناخذ تاكل ترايسي كنا من تاي جزء يتوسط كنا من تاي تكنولوجيا ليكا كنا من تاي موهاد ليكا سلزي أوش حتصير جزء خقبر زخل نقر سلزي اللي. In 20 years. Good morning, Michael. Good morning, Matt. How is China prepared for this trade war? Seriously, deeply, methodically, and calmly. It's the opposite style to what we've seen from the White House, and it speaks to the style difference between the two leaders. President Xi Jinping, who is also head of the party and head of the army, has barely spoken in public. He certainly doesn't go on social media, and he doesn't write things in capital letters. So the Chinese have played this very calmly and coolly. They have prepared a long time. They have a suite of responses. They have a toolbox to reach into, and they have already hit back with their own tariffs, measures to curb the export of rare earths, and other sanctions against American companies. European قصد بقص تكونتات بتخكل كجلت وجميرة ما لو كابتن هاي بروباغندا منفس وتيوم حق نخزاربو أبسحت جزية خات سمعهم كاينة بخمية تدالي زلنا زي كوينات بأمريكا تفني لازل ليلهم systematically well planned زخنا plans زلهم إذا نقدر زخمات خمسغل نروح تداليهم له أب نفسه كف معرف دمان تيسقم تغوز زخم زلهم كوز زخم زلهم تبوق يرم زفلتو بزح الدلا زلهم بزح مرات زلهم بل سناتهم كهدئ زبلة فرحنا تشاينا كساب حجي بزع بازي تعرفونا يتزاربنا له سلمتاي سمعت كانت غوزا سيركا the art of negotiation نالبا دونالد ترامب the art of a deal اللي تصحفه the art of war دفلت سبات يوم زيوم كترعد تجميركا عجوجو كتبل تجميركا already نات كاليفريج وناقود ليز قيب شاتم جن كالم ولا مريركا خلو سق كتبل كتكلال لك سلايخا تداخين كخمزة لها فلت يبلون that's why دونالد ترامب
ملو معلت ترارارارا كبل دوعل زلو أمودة هذا ما إيدك كبز جمر زلو سيو زنتاي زريكا تتجبر زلو نقدي ولا ني تشاينا كسارة يمسألة ولا تسقم يمسألة وحيتنا يتم كنبل عقل لنا كبلو خان بحرقي لهم عقل زي بلو دا جبريو حدقتات كجبريش كجمريو and they lose ስለዚህ أمودة تشاينا ولا ونزو كنتات زي كخسرهم زغل تخونه نتو كنتات جن دونالد ترامب كم زم كارت أوروبا مسيهم لقوهم مشيتنا أبركون مع كورونا سعامزلو من وزلو ده يكونه نزي سبزي كونفرونت هم قبل لنا هذا حزبنا أمريكا تعرف سلا زوردت أمريكا حد رايكونن مقصد ده يقول لهم زغل بر نا أمريكا نبرت نسومز دليو أبي وطم زتكملي يلا بنتعرو أب أمريكا مدهانيتنا توم 800 مدهانيتنا توم كاب تشاينا يدمت أب تشاينا يدفرت فابريكا اب تشاينا سلا زلو سلازي هيوتنا يسبات كبالا شيء بتتعرف من أبرازيك خبري electronics ناتكا I mean أبزي I didn't bring you إزرائيل أب أمريكا تقومتو this is something you should really think about نالبات نجزين تدي تنكفكم أب أمريكا بس حسب كأمازون يزجز أب أوروبا كلها أب أمازون دشيت أب بلاتفورم ناي أمازون دشيت 7% ناي تنبرتهم كابتشانا يدمت 7% يزب لكم خالد زراربا أب أمازون زجز سب كله بس تعريف تغير زلو حمد كسعنايو أمريكا زلو مالتي كاب أمازون زي جز كاو حدي زلو 7% أب أمازون تجزو زلها كمون أب وول مارت أب سوبر ماركت تجزو زلها نبرت كابتشانا يدمت سلازي 3% تراي كأمريكا زمت كمون كاب هندي 14% كاب جرمن 6% مكسيكو 5% جابان 5% فيتنام 5% نابلي خير مالتشو لذي جنرالي تشاينا نتشاينا مقاد مالت نزبخا مقاد نزبخا يزقطع ونأتو تواقع أب تشاينا نبرت توسيقو تزبخا يزقوزو زلو كاب زبخا خات سرقو زل خات تعريف تجنزب كاب تشاينا يكون كان تشاينات كامباني تنبرت كسدديو نسو بتتوسيقو زلو واقع كشتويو بتتوسيقو زلو واقع دما حزب أمريكا يزخف له مالتيو سلازين حزبيو كتشفشف مبر نتشاينا أيكونن زي تشفشف again these are things نساتهم بسمعيت كزاربو زفتنو أبكم لنا مزيخا بأربعة كتير يخلها جن من زيادة يخسر تتباهلو حزبي ناي أمريكا يزخسر. They are playing this seriously. And they're playing it seriously, and they're playing it in a much more prepared way because, of course, they were already hit by sanctions, first by the Trump administration in 2016, and then, of course, Biden continued many of those tariffs. Well, it is worth remembering that this is a bipartisan approach in the United States. Both Republicans and Democrats agree that China is the competitor and the challenge. So there's agreement on that. And the Chinese know that it's serious, no matter who's in office. But what I would say is that they have had time to prepare. The Biden period was one of continuity. And under the new Trump administration, they may have absorbed a few shocks already because these numbers are prohibitive, but they are certainly not going to back down. It would be politically unthinkable. بحتر زبالين تايم زبلو زلو ازي اقات يوم زلو تشاينا ون تشاينا ازيوم بلحت سلوزغون اقدي ممنوع قدميت سلوز تمتو كمو كانتخونو ازي قد اقات يوم زلو جن مجمريا اكتشين عسرت شوعاتن اقات يوم زنبرت اقام سلوزغون الشعوب تعمي هاسيوم كاب أمريكا ديت بيوز نبرد دونالد ترامب بتعريف سلزة هرمم معاد كسرتها تقاتي ممكن بتمرتيبو أنت تعرف شو زنبرة كم زنا لو مكبي داي نبرن جن تزعبي تمرت سلزة هبم بتي ناي تعريف أمريكا قد قبرت غل كابوكم كورقلو بتا أبكر تشين إسرائيل كلتن أمريكا أوروبان قبل الراشيا زقبروا عينة الجرادمة تزعبي تمرت وسيلة سلزة زوم سبات ذاتهم نكتفوها انتاك قبرهم زغلو ريل إكزامبل أبي وتم أب إيران زور زولي يريلو أب كان ناتهم أبغاز زقبر زول يريلو قبل علي فنزويلا استقبر يريلو كل زي أبكال هجرات زقبر زول تشاينا بقرب أيام زمهرولو كساكن دي بعربة وعلم نخط فاكا انتاي كان أبو وسدهم كانوا ميت عمد دمان ساتهم حشيش إتيهم كم يجرون كم زبلاش ومن كم يجرون أبد خنتن شجرن كم زورد وم إنجليز مالتيو بقيرهم سند وين استسند تاريخ اللوم سلازي تشاينا البلاي بوك ناتهم لقلت إنك على 5 اليوم سألاتهم نكودقوهم كل زك على كجبرهم زغول فليتهم كل هيد رجي لهم يوسنوا اللوجن سلدي فلتوا نتشترى ويون نتتهم كلا يكونن بنشار أمريكا خي China تسرق أن الله أزياس كسموها. Now that China is cheating, that they've rigged the system, broken the rules, stolen their way to prosperity. You'll hear terms like forced technology transfers, intellectual property theft, state subsidies, dumping, currency manipulation. And yes, these are serious issues. But if we really want to understand what happened over the last 30 years, why America lost millions of good paying jobs, why our infrastructure is collapsing, why theirs is rising, why China now leads the world in manufacturing, EVs, and high-speed rail,
We need to look past the slogans and ask the uncomfortable question, is China really cheating, or did our own elites simply sell us out? እትሕቶ መብዛሕትኡ ግዜ ኢሊት ናይ ኣሜሪካ ቢዚ ኮይኑ ዘሎ ነቲ ፀገም ኣብ ነፍሱ ክንዲ ዝጥምቶ ቻይና ካረንሲ ማኒፑሌሽን ባጤራናታ ብማኒፑሌት ምግባር IP ወይ ከዓ ኢንተሌክቹዋል ፕሮፐርቲ ብምስራቅ ነቲ ፈጠራውነት ናትና ሰሪቃ ቀዲሓ እናተጠቀመት መንግስቲ ሳብሲዲ እናገበረ ነተን ካምፓኒታት ናትና ብጎረሮ እናሓዘ ጌጋ ዝኾነ ናይ ንግዲ ታክቲክ እናተጠቀመ እዩ ሓሊፍና ዝብል ኣውያት ኢኻ ትሰማዕ ብኣሜሪካ እቲ ሓቂ ግን ናይ ብሓቂ ድያ ቻይና ገዲዳ ዝኩሉ ቴክኖሎጂ ናይ ኤውሮጳ ወሲዳቶ ናይ ኣሜሪካ ወሲዳቶ ወይስ ኣሜሪካውያን እዮም ባዕሎም ለሚኖም ኣትዮም ኣብቲ ዕዳጋ መልስ ተዳሕረዋዩ ኣሜሪካ ኢሊት ናይ ኣሜሪካ ኮርፖሬሽንስ ናይ ኣሜሪካ ክኸስቡ ኣክንዲ ደሞዝ ኣብ ኣሜሪካ ንክልተ ሰብ ዝህብዎ ደሞዝ ኣብ ቻይና ንዓሰርተ ወይ ከዓ ንዕስራ ሰብ ስለ ዘስርሖም ዝነበረ እቶም ኣሜሪካውያን ሰጉጎም ፋብሪካታቶም ሒዞም ንቻይና ከይዶም ኣብኡ ንክረብሑን ክረብሑ ኢሎም ጥራይ ዘይኮነስ ቢልዮንስ ረብሓ መክሰብ ክሳብ ዓንቅሮም መሊኦም እንትኾነ እቶም ኣብቲ ፋብሪካታት ናቶም ዝሰርሑ ዝነበሩ ቻይናውያን ሮቦት ስለ ዘይኮኑ ወይ እውን ባምብላ ስለ ዘይኮኑ ነቲ ዝገብርዎ ዝነበሩ ርዮም እቲ ደሞዞም ምስ ረኣይዎ ወሰኽ ዘይብሉ እቲ ሂወትካ ምስ ረኣይዎ ሓደ 5 ዓመት ምስ ሰርሐ ሓደ ኢንጂነር ኦኬ ሓሳብ ርአየ ኣለኹ ከመይ ጌርካ ምስራሕ ዝንብረት ኢሉ ኸይዱ ኣብ ናቱ ወርክሾፕ ንዑ ዝመስል ንብረት ይሰርሕ ነቲ ንብረት ድማ ኣብቶም ዝሸጥዎ ዘለውካ ስለ ዝፈልጦ ነቶም ሰባት ማለት እዩ ሄይ ናይ ከምዚ ካብ ትገዝእ ብ60% ዲስካውንት ኣነ ክበካ ይኽእል እየ ከም እናበለ እቲ 60% ካብቲ ደሞዛ ፀቢቕ ስለ ዝበለፅ ክህብትም ይጅምር መመሊስ ፋብሪካታት ይዓቢ ከም እናበሉ ቻይናውያን ነቲ ኩሉ ኣሜሪካ ዝገብርዎ እቶም ኣሜሪካውያን ኣይፈልጥዎን እዮም ንባዕሎም ምክንያቱ ኣይሰርሕዎን እዮም ዘለዉ ገንዘቦም ጥራዮም ዝቆፅሩ ዘለዉ እቲ ፋብሪካታት ድማ ኣሜሪካ ተዓፅዩ እቲ ገንዘብ ድማ መፅኡ ኣብ ስታክ ማርኬት ናይ ኣሜሪካ ኮይኑ እታ ቁጠባ ኣርቲፊሻሊ ይዓቢ ጥራይ ነይሩ እቶም ቻይናውያን ግን ነቲ ስራሕ እናተማሃሩ ብምሉእ እቲ ስራሕን ብምሉእ እቲ ፋብሪካታትን ብምሉእ እቲ ማኒፋክቸሪንግ ኮንትሮል ገይሮሞ لأن أمريكا متيوم أتاتايرا وريدنا زخة China زخة China تايرا هنقبر نخل زقبر يلا من البات مماتنا جن كنفتن نخلينا بمبال إذا دونالد ترامب زقبر زولو تقولوا لا كايدان ريلنا عمودة تاجن زمت أو تسيت كم زي اللي دمان ريلنا so all in all كل تندر زولو أكايدان طريقة يوم ناي عقل تثبت زقبر زولو أجا موت مثبت حكاس زقبر زولو ده همبر تجديدو بحيلي ويون For years, foreign companies wanting to access to the Chinese market had to partner with Chinese firms and share their proprietary technology. That's called a forced technology transfer. Critics say this gave China an unfair advantage, but let's be honest, no one was forced. Western firms wanted a slice of the biggest market on earth. They willingly traded tech for profits, and China said, we'll let you. Iranian officials are expected to meet in Rome tomorrow for the second round of nuclear talks. This as President Trump responded to and somewhat corrected a report from the New York Times that he waved off planned Israeli strikes on Iranian nuclear sites that could have occurred as early as next month. وهذا من قدي أمريكا أكندنا تدر قدي لوازلوت أقام نختفتح تقوين نابو قطع أتبكيرا كند تسرحن كابتو كيناتون وربكيناتون وزيهم كنبروس لزي كولو مس إيران تقبر زولو دراما أبزل على درجة يقود سلالو of course نحوتي نادبدبون نجفجفون كلو يوم نتنا إيران حتى دما حدا كابتم hot issues وكا برتعات توبيكات كوينهم زلو أمريكا دما وإلى حديرة تحرمات خلي أنا زه هجر ديا زبال زلو زرب بعد ما يقول سلالو مالتي. I wouldn't say waved off. I'm not in a rush to do it because I think that Iran has a chance to have a great country and to live happily without death. And I'd like to see that. That's my first option. If there's a second option, I think it would be very bad for Iran. And I think Iran is wanting to talk. So دايما زال دونالد ترامب مالتني إيران كان هرمان خلني ناقن قد مهرام ناسي ويقد موجنات نام سيران مجمريا بزرباك فتح وزخول انت خينهم مفتح دبلوزة لودما exactly كم تنحن دبلوزة لنا نتينا نيوكلير تكنولوجيا ناتم تقلا لك تفوق وقولوا لهم ولا ناي سلاماوت ساعتون كما عبليه باللومن يمزلو زلو لنكنه سلاماوت ساعات كغبري يقول يوم كبريت أنا مجد ما حسابهم كيروم إسرائيل سلا دولة لهم مثلا تقلا تنا نيوكلير أوبشن ناتم كالي ولهم خلاص زراربا نيران كل نيوكلير كاتفو يقبلوا يم بس تفوت تنتهي قبرهم I'm pretty sure كهرموهم شعون سلازم أمريكا دونالد ترامب أمريكا نسوم زبلول كان ده رجيركا you're done زي كعلم عاطفهم كعاطفها كتفو خاص جميع باللومن سلازي منيخا قال كحد يتعقب زبلون منيو ولا حدا يلن سلازي إيران they have to think through
ናይ ብሓቂ ክሓስብሉ ክኽእሉ ኣለዎም ምክንያቱ ኣብ መወዳእታ እስራኤል ዝበሃል ሃገር ነተንያሁ ዝበሃል ኣብ ስልጣን ክሳብ ዘሎ እቲ ኣብ ኢራን ዘሎ እቲ ሱፕሪም ሊደር ኣያቶላ ንዑ ከኣልይዎ ነቲ ረጂም ናይ ኢራን ንኸጥፍዎ ካብቲ ቀዳማይ ፕላን ናቶም ስለ ዘሎ ብዘየገድስ እንታይ ዓይነት ቅድመ ኩነት ዘረባ ይጅምሩ ኣለዉ እቲ ዕላማ ምክንያቱ ክረኽቡ ነቲ ኩናት ንምጅማር እንተደይ ኮይኑ ብርግፅ ዶናልድ ትራምፕ ናይ ሰላም ኣብ ኢራን ከምፅእ ይኽእል እዩ ዝብል እምነት የብለና ንሱ መምፅአ ነይሩ ፀገም ግን እስራኤል ዝበሃል ሃገር ክሳብ ዘሎ ነተንያሁ ዝበሃል ክሳብ ዘሎ እቲ ክበሃል ዝኽእል ነገር ከጋጥም ኣይክእልን እዩ ብግምጣሉ እተን ሃገራት ዓረብ ዝገብርዎ ዘለዋ ሓደ ምንቅስቃሳት ድማ ንርአ Historic meeting unfolded in West Asia as Saudi Arabia's defense minister met with both the Iranian supreme leader and the president, just days before Iran and the United States resume high-stakes nuclear discussions. In fact, this visit, unprecedented in modern Saudi-Iranian history, signaling a potential recalibration of regional dynamics shaped by ከምዚ ንሪኦ ዘለና ኣብቲ ማእከላይ ምብራቕ ሕማቕ ጥራይ ኣይኮነን ዘሎ ተስፋ ዝህብ ነገራት እውን ኣሎ እዩ ሚኒስትሪ ምክልኻል ናይ ስዑድ ዓረብ ፍሉይ ልኡኽ ብሚኒስትሪ ምክልኻል ናይ ስዑድ ዓረብ ዝምራሕ ናብ ኢራን ከይዱ ምስ ፕሬዚደንት ናይቲ ሃገርን ምስቲ ሱፕሪም ሊደር ናይቲ ሃገርን ከም ዝተራኸበን ኢራን ምስ ስዑድያ ምስ ኢራን ዝነበራ ዝምድና ሓንሳብ እናሓዋሩን ኣብ ምሕዝነት ዘለዎ ክቕይርዎ እምበር ኣብቲ ናይ ቀደም ምትፍናን ክምለሱ ድሌት ከም ዘይብሎምን And always remember ነዚ ግድል እዚ መን ይፈትሕዎ ብሕቡእ ቻይና የፈትሓቶ ነዚ ግድል እዚ ብሕቡእ ዝፈትሓቶ ቻይና እያ ምናልባት እየ ዝብለኩም ኣብ መንጎ ኤርትራን ኢትዮጵያን ዘሎ ግድል ክፈትሖ ዝኽእል ሓይሊ እንተሎ ቻይና ጥራይ ክኸውን ክፍታሕ እንድሕር ኮይኑ እቲ ግድል ቻይና ጥራይ ክትፈትሖ ትኽእል ካልእ ኩሉ ሸቐጥን ሽግርን እዩ ፈዲኹም ኣለኹም ቻይና ጥራይ ክትፈትሖ ትኽእል ነቲ ትኽክል ነቲ ጉዳይ ሲሪየስ ልርዮም ክፈትሕዎ እንድሕር ኮይኖም ቻይና ጥራዮም ክፈትሕዎ ዝኽእሉ እምበር ቻይና እዮም እቶም ናይ ብሓቂ ሰላም ከምፅኡ ዝኽእሉ ኣሜሪካ ኢልካ ኤውሮፓ ኩሉ ሸፈት እዩ መወዳእታ ጌም እዮም ክፃወቱ ዝፍትኑ በዞም ሃገራት ስለዚ ኣብ ማእከላይ ምብራቕ ክልተ ተፃረርቲ ሓይልታት እዮም ነይሮም ስዑድያ ዝበሃልን ኢራን ዝበሃልን እዚኦም ክልተ ኣሜሪካ ኣብ መንጎም ኮይና ኣብ መንጎ እዚኦም ዘሎ ጌም እናተፃወተት ንዓመታት ን60 ዓመት 50 ዓመት ተጠቂማትሉ እያ ቻይና ድማ መፅኦም ምስ ክልቲኦም ንግዲ ኣለዎም ምስ ክልቲኦም ረብሓ ኣለዎም ስዑ ይስምዑ ኢሎሞም ክልቲኦም ነዳዲ ትሸጡ ናይ ክልቲኦም ነዳዲ ድማ ኣነ ድገዞ ረዲኹም ኣለዎም ንዓይቲ ቀንዲ ክልቲኹም ሰላም ክህልወኩም ክኽእል ኣሎ ካብ ክልቲኹም ድማ ክገዝየ እንታይ ፀገምኩም ንስኹም ዝቐደም ሕራይ ንስዑድያ ኣሜሪካ ትገዛልካ ነይራ ንኢራን ግን ኣይትሸጠላን እያ ስለዚ ክትባስ ትኽእሉ እዮም ሎሚ ኣሜሪካ ነዳዲ ድሸይጥ ዘሎ ክልቲኹም ድማ ነዳዲ ክሸጡ ትደልዩ ኣለኹም ኣነ ድማ ድገዞ ስለዚ ሰላም ግበሩ እንታይ ፀገምኩም ሰላም እንተሎ ድማ ንክልቲኹም ረብሓ እዩ ዝበለቶም ኣያሹ ይኮኑ ንሳቶም ኦኬ ኣሚን ኣሜሪካ ፀተልና እያ ዘላ ካብ ኣሜሪካ ጠቕላላ ክወፅእ ኣይክእልን ይብላ ኣሎ ስዑድ ዓረብ ምክንያቱ ሴኪሪቲ ናቱ ሙሉ ብኣሜሪካ ዝተተሓዘ ስለ ዝኾነ የግዳስ ምስ ኢራን ሰላም ምግባር ድማ ንዓና ውሕስነት ኣለዎ እዮም ዝብሉ ዘለዉ ዘይተደልየ ካልኩሌሽን ዘይተደልየ ኩናት ካብ ኩሉ ሕውቲ ዝበሃል እውን ስለ ዘሎ ናሓይለ ድመፅእ ዘሎ ንስዑድያ ድማ ብቐሊሉ ሓደጋ ከውድቐላ ስለ ዝኽእል ኣብቲ ናይ ነዳዲ ኢንፍራስትራክቸር ናታ ስለዚ ምስ ኢራን ሰላም ምግባር ማለት ኢንዳይሬክትሊ ምስቲ ሕውቲ እውን ሰላም ምግባር ስለ ዝኾነ ብሓፈሻ ስዑድ ዓረብ ነዚ መንገዲ ዝመሪፃቶ ብትክክል ሃገራት ዓረብ ኮላይ ወላ በዓል ስዑድ ዓረብ ተኣማሚንካ ክትቅበለን ትኽእል ሃገራት ኣይኮናን ምክንያቱ ኣሜሪካ ኣብ ደሞም ዝኣተወት ሃገር እያ ስለዚ ነዚ ኩሉ ዝግበር ዘሎ ናይ ሰላም መንገዲ ከም ዝጠልምዎ ክገብሮም ትኽእል እያ ቤላ ጌራ ክሽንቁቐሎም ትኽእል እያ ስለምንታይ ሓደ ሃገር ወተሃደራዊ ዓቕምናቱ ናፃ ክሳብ ዘይኮነ ክንዲ ዝደለየ የድለ ክንዲ ዝፈተነ ይፈትን ናፃ ኣይኮነን ኣብ ሃገርካ ኣሽሓት ሰራዊት ናይ ኣሜሪካ እንተለዉ ኮይኖም ታንክታትካ መዳፍዕካን ኣሜሪካ ትቆፃፀሩ እንድሕር ኮይና ክንምንታይ ናፃ ክትከውን ትፍትን ወይ እውን ናፃ የለልካ ትዛረብ ናፃ ይኮንካ ጃፓን እኳ ብዓለም ቁፅሪ 4 ብቁጠባ ናፃ ግን ኣይኮነን ኣሜሪካ ድሌታ እያ ትገብሮ ጀርመን እኳ ብኤውሮጳ ዝሃብተማ ሃገር እዩ 50,000 ሰራዊት ናይ 50,000 ወይ 30,000 ሰራዊት ናይ ኣሜሪካ ኣብ ጀርመን ኣሎ ስለዚ ጀርመን ናፃ ክኸውን ኣይክእልን እዩ ክዛረብ ይኽእል ክኸውን እዩ እናፈርሀ እውን ኣብ መወዳእታ ኣንፃር ኣሜሪካ ክትከይድ ኣይትኽእልን ኢኻ እንኮላይ ንቁጠባኻ ንክትቀትል እውን ክትመርፅ ከም ትግደድ እዩ ኩሉ እዚ ንሪኦ ዘለና ድማ ዓለምና ሓደ ሃገር ሚሊተሪሊ ከምኡ ድማ ብምግቢ ነብሱ ክሳብ ዘይካለ ሳልሳይ ድማ ቴክኖሎጂካሊ ቴክኖሎጂ እውን ኣገዳሲ እዩ ቻይና ድማ ኣብ ኩሉ ነጥብታት እያ ናፃ ኮይና ዘላ ካብ ቻይና ድማ ክንመሃር ኣለና ክንብል ከለና ኤግዛክትሊ ቢካዝ ኦፍ ዶስ ፋክተርስ እዞም ነገራት እዚኣቶም ንክርዳእና ኢለ ዝገብራ ዘለኹ ናይ ሆፕ ኩሉ ሰብ ካብዚ ጉዳይ እዚ ክመሃር ኣብ ከባቢና ሰላም ስለ እንደሊ ስዑድ ዓረብ ትገብሮ ዘለና ናይ ሰላም ተበግሶ ዊ ዌልከም ኢት ፅቡቅ እዩ ስዑድ ዓረብ ምስ ኢራን ሰላም ተገይሩ ካብ ዘይተደለየ ኒውክለራውን ዓበይቲ ሚሳይላውን ኩናት ውን ንድሕን ምክንያቱ ስዑድ ዓረብ ናትና ፊት ናትና እዩ ስዑድ ዓረብ ሰላም ኮይኑ ማለት
أنا صبغ مرح ما غيكونن سعود عرب تدمسيس مال دمان أنا هماغي كم سودان تخونو دلنا تخينهم هيدا صبغ تركبيها جنرالي الداينامكس ناي عالم نخون رداية زقبرو زولغو ناي هوب قال نقر تمهرو لكو تلو لايك مقبار سبورت مقبار دقف محب دما أقداسي نابلكو أبصر قد فكمي thank you